କୁଆଡେ ଇଆଡେ ଆସ୍ତେ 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 ରହମା ଆସ୍ତେ କେସଟା ଶୁଣ କେସ୍ କେବେ ହେଲା? 3 ଘଣ୍ଟା ହବ ହେଇଛି। ମାନେ କୋଅପରେଟିଭ ଲୋକ ତ ବହୁତ କୋଅପରେଟିଭ କଥାଟାରେ ସେ କେସ୍ ଚାଲିଯିବ। अरे काली मोई तो भलरे कथा होतले कौन लागे जानी ଟିକେ ସାଇଡ କଲ हे बंधु गाय जहाँ सुख देला छाड़ी मु जाऊची जहाँ दुख देला साथी रे नौची जहाँ सुख देला छाड़ी मु जाऊची ସେତିକି ଆସ